ສະຫວັດດີນະຄັບ ວັນນີ້ນະຄັບ ຜົມກໍໄດ້ມາເດີນເລ່ນຢູ່ທີ່ສວນນະຄັບ ແຕ່ສິ່ງທີ່ໄດ້ມາເຫັນນະຄັບທຸກຄົນ ຜົມຈະໃຫ້ມາດູຂໍ້ດີນະຄັບ ຂອງທີ່ນີ້ນະຄັບ ທີ່ນີ້ກໍຄືຢູ່ທີ່ສວນລຸມພິນີໃຊ່ໄໝພີ່ຝົນ? ແມ່ນແລ້ວ. ສະບາຍດີນາຍ. ສະບາຍດີ ສະຫວັດດີພີ່ນ້ອງ. ມື້ນີ້ເຮົາມາເຫັນຫຍັງໃຫ້? ມື້ນີ້ເຮົາໄດ້ມາເລາະຫຼິ້ນແຖວສວນລຸມເນາະພີ່ນ້ອງເນາະ. ກໍຄືບ່າວເຈມ ໄດ້ມາເຫັນເນາະ ຂໍ້ດີເນາະ ຂໍ້ແບບສວນລຸມນີ້ ຄືເພິ່ນສ້າງມານີ້ ເພິ່ນຈະສ້າງເປັນສວນທີ່ແບບວ່າ ເປັນແບບຄ້າຍໆແບບທຳມະຊາດ ທີ່ແບບວ່າເພິ່ນສ້າງມາເພື່ອທີ່ໃຫ້ເຫັນສິ່ງທີ່ອຸດົມສົມບູນເນາະ ອ້າຍເນາະ. ແມ່ນໆໆ. ຄືຈະມີຕົ້ນໄມ້ທີ່ເພິ່ນໃຫ້ປູກໄວ້ ຫຼືວ່າເພິ່ນອັນນີ້ໄວ້. ແມ່ນແລ້ວ. ແລ້ວກະຈະມີສານ້ຳ ຫຼືວ່າໜອງນ້ຳເນາະທຸກຄົນ. ດຽວຈະກັບກ້ອງໜ້າໃຫ້ເບິ່ງເນາະ. ຢູ່ໃນໜອງນ້ຳເນາະ ກໍຈະມີເປັນປ່າເນາະທຸກຄົນເນາະ ເປັນປ່າທີ່ແບບວ່າອຸດົມສົມບູນທີ່ແບບຫຼາຍແຮງນະຄັບ ທີ່ຫຼາຍແຮງ ແລ້ວກະແບບວ່າ ແລ້ວກະມີແຂກທີ່ບໍ່ໄດ້ຮັບເຊີນກະມາເດ້ ບ່າວເຈມ ເຫັນບໍ່ ແຂກທີ່ບໍ່ໄດ້ຮັບເຊີນ. ກຳລັງຈະມີສາລະຢູ່ນະຄັບເນາະ. ອັນນີ້ກໍຈະເປັນນະຄັບ ໄອ້ຊາວຕ່າງຊາດທີ່ເພິ່ນໄດ້ມາຢ້ຽມຊົມໃນສວນນີ້ເນາະທຸກຄົນ ຄືຈະໄດ້ມາເຫັນຂໍ້ດີນະ. ເຈມໄດ້ເຫັນຂໍ້ດີນີ້ຫຼາຍຢ່າງເນາະ ກໍຄືເພິ່ນຈະສ້າງໄວ້ເພື່ອທີ່ຈະເປັນແນວທາງເລີຍກໍວ່າໄດ້ນະ. ສົມມຸດວ່າເຮົາໄດ້ໄປຢູ່ແບບກັບບ້ານໄປ ຫຼືວ່າເປັນໄປຢູ່ຕາມບ້ານນອກເນາະ ແມ່ນ ເຮົາກໍຈະຢາກລ້ຽງປາແບບຈັ່ງຊີ້ແຫຼະ. ລ້ຽງປາຈັ່ງຊີ້ຫຼາຍ ຄືຂ້າງບົນເພິ່ນກໍສ້າງໄວ້ເພື່ອພຸ້ນ ເຫັນບໍ່ ເປັນຕົ້ນໄມ້ລ້ອມສາ. ແຕ່ຄັນຢູ່ບ້ານເຮົານີ້ ເຈົ້າວ່າຊິເຫຼືອບໍ່? ມັນເປັນການແນວທາງ ການ ເຂົາເອີ້ນຫຍັງ? ອະນຸລັກໄວ້ວ່າຊັ້ນຊະ. ແມ່ນ ອະນຸລັກໄວ້ກໍຈິງ ແຕ່ວ່າ ເພາະວ່າເປັນຈຸດທີ່ແບບວ່ານີ້ນະ. ມັນເປັນການແນວທາງການກະເສດເດ້ ຈະເບິ່ງຕິ ແມ່ນໆ ເຈົ້າຈະເບິ່ງໃຫ້ດີນະ. ສຳລັບທີ່ເປັນການກະເສດຕະກອນ ຫຼືວ່າກະເສດຕະກອນໄທອະ ແມ່ນ ຂອງທາງປະເທດໄທອະ ເພິ່ນຊິມີການສອນການເຮັດ ການປັບປຸງແຕ່ງນ້ຳ. ເຈົ້າເຄີຍໄດ້ເບິ່ງບໍ່ ອ້າຍພົນ? ແມ່ນໆ ເຄີຍເຫັນຢູ່. ແຕ່ງນ້ຳ ແລ້ວວ່າເຮົາມີທີ່ດິນ ເຮົາແປງ ເຮົາຈົກສາ ເຮົາເຮັດທີ່ນານີ້. ເບິ່ງຕິ ທຸກຄົນ ທີ່ເພື່ອນ ທີ່ເຈມໄດ້ເຫັນນະ ທີ່ເບິ່ງພາບກໍເບິ່ງອອກເນາະ. ແມ່ນ. ເພາະວ່າມັນຊິມີຂໍ້ດີວ່າ ເຮົາໄດ້ມາເຫັນນີ້ ຄືເຫັນປາໃນນ້ຳນີ້ ໃນສານີ້ ຄືເພິ່ນຊິເຮັດສານີ້ ເພິ່ນບໍ່ໄດ້ເຮັດແບບວ່າເປັນສາແບບສີ່ຫຼ່ຽມນະ ຄືບ້ານເຮົາແຫຼະ ຈະເບິ່ງຕິ. ແມ່ນ ເພິ່ນເຮັດໄວ້ເລີຍ. ເພິ່ນຊິເຮັດແບບຄ້າຍໆເປັນຄອງເນາະ ເປັນຄອງມາ ແລ້ວກໍມາເຊື່ອມຕໍ່ນີ້ ເປັນສະພານເນາະ. ແລ້ວປາຂ້າງລ່າງນີ້ຄືອຸດົມສົມບູນແຮງນີ້ ເບິ່ງນີ້ ອຸດົມສົມບູນແຮງ ປາແບບສົມບູນນະອ້າຍ ຈະເບິ່ງຕິ. ແມ່ນ ມີແຕ່ໂຕງາມໆເດ້ເນາະ. ຄັນຄືບ້ານເຮົາກໍຂ້າງບົນນີ້ກໍຊິເປັນແບບທີ່ນາທີ່ຫຍັງເນາະ ເພິ່ນຊິເຮັດໄວ້ນະອ້າຍ. ຕ້ອງມີເຂົ້າ ມີ ແບບຄືພາສາບ້ານ ບ້ານ ມີເຂົ້າມີຫຍ້າ ບ້ານໆ ກໍຄືວ່າຢູ່ໃນນາມີເຂົ້າ ໃນນ້ຳມີປາ ໃນນາມີເຂົ້າ ແມ່ນ ໃນນ້ຳມີປາ ໃນນາມີເຂົ້າ. ເບິ່ງຕິ ອຸດົມສົມບູນແຮງ. ເບິ່ງຕິ ກໍມີຕົ້ນໝາກພ້າວເນາະ ຫຼືວ່າຕົ້ນໄມ້ທີ່ສວຍງາມ ທີ່ວ່າຢູ່ໃນປ່າເລິກໆນະ ເພິ່ນຊິເອົາມາລວມໄວ້ຢູ່ໃນສວນລຸມພິນີນີ້ເນາະ. ເພິ່ນໄດ້ໃຫ້ຂໍ້ດີທີ່ໄດ້ເຫັນເນາະ ທີ່ໄດ້ມາເຮັດ. ແມ່ນ. ແລ້ວກໍຈະມີເນາະ ບາງທີຂະໜາດທຸກຄົນອາດຊິມອງແບບບໍ່ອອກນະ ຂະໜາດແບບວ່າ ນີ້ນັກທ່ອງທ່ຽວທີ່ເຂົາມາເຫັນນີ້ ເຂົາກໍຍັງ ຍັງຖ່າຍຮູບ ຍັງປະທັບໃຈໃນການອອກແບບຂອງຄົນໄທ ໃນການແບບວ່າມີສວນແບບນີ້. ຢູ່ປະເທດລາວຈະເຫັນມີບໍ່? ແຕ່ສຳລັບສ່ວນໂຕຂອງຂ້ອຍນະ ບ່າວເຈມ ບໍ່ເຫັນເນາະ. ບໍ່ເຫັນເນາະ. ບໍ່ເຫັນ. ບໍ່ເຄີຍເຫັນ. ເພາະວ່າຍ້ອນຫຍັງ? ເພາະວ່າມັນບໍ່ມີ ເພາະວ່າເຂົາບໍ່ຄ່ອຍນິຍົມເນາະ. ແມ່ນ. ອາດຈະແບບວ່າບໍ່ມີໄອ້ຜູ້ຫຼັກຜູ້ໃຫຍ່ໃນການ ແມ່ນ ອອກແບບ ໃນການອອກ ແນະນຳຊີ້ແນະວ່າ ຕ້ອງເຮັດຈັ່ງຊັ້ນຈັ່ງຊີ້. ແມ່ນ. ຄົນບ້ານນອກເຮົາບໍ່ມີຄວາມຮູ້ເດ້ ບ່າວເຈມ. ແມ່ນ ບໍ່ມີເນາະ. ເພິ່ນຮູ້ ແຕ່ວ່າເຮັດໄຮ່ເຮັດນານະເພິ່ນຮູ້. ແມ່ນໆ ແຕ່ວ່າຄັນ ກະເສດຕະກອນຫຼາຍໆຢ່າງນີ້ ເພິ່ນກໍຍັງບໍ່ທັນມີຄວາມຮູ້ນະ. ແມ່ນ ບ່າວເຈມ. ເພາະວ່າສິ່ງທີ່ນ້ອງໄດ້ມາເຫັນໃນມື້ນີ້ ມັນເປັນໄດ້ຄວາມຮູ້ຫຼາຍຢ່າງໃດ. ແມ່ນ. ໜຶ່ງ ບາງທີໃນການປູກຕົ້ນໄມ້ນີ້ ຕົ້ນໄມ້ທີ່ຢູ່ຕໍ່ໜ້າເຮົານີ້ ມັນແມ່ນວ່າຕົ້ນໄມ້ແບບທຳມະດາ ບໍ່ໄດ້ກິນໝາກໃດ ອັນນີ້ໄດ້ກິນໝາກ ອັນຄືຕົ້ນພ້າວ ຕົ້ນພ້າວກໍຄືຢູ່ຂ້າງສະ ຂ້າງໜອງ. ເອີ ແມ່ນ. ເພາະວ່າມັນຊິໄປລ້ຽງ ລ້ຽງຕົ້ນມະພ້າວເຮົາເດ້. ເອີ ໃນການ ເຫັນບໍ່ ອັນນີ້ກໍຄືຂໍ້ດີ. ຄືບ້ານນອກເຮົານີ້ບໍ່ໃຫ້ປູກເດ້. ແມ່ນ. ລິມສະຈັ່ງຊີ້ ເພິ່ນວ່າ ໂອ້ ຢ່າດິນເຈື່ອນ ເພິ່ນວ່າ. ແມ່ນບໍ່? ເອີ. ເອີ ທີ່ຈິງແລ້ວມັນເປັນການ ແມ່ນ ຕົ້ນມະພ້າວເຮົາກໍໃຫຍ່ໄວພ້ອມເດ້. ແມ່ນໆ ໃກ້ນ້ຳ ບໍ່ຕ້ອງຫົດນ້ຳນະ. ບໍ່ຕ້ອງຫົດນ້ຳ. ແມ່ນ ແຕ່ສຳລັບຄວາມຄິດບ້ານນອກ ອັນຜູ້ເຖົ້າບ້ານນອກເຮົາບໍ່ແມ່ນຈັ່ງຊັ້ນເດ້. ກັບກັນ ກັບກັນ. ເພິ່ນນະເປັນຫ່ວງພຸ້ນເດ້ ຄັນໜອງເພິ່ນບໍ່ນະ ເປັນຫ່ວງຄັນສະເພິ່ນນະນະ ຄັນບໍ່ເພິ່ນ ເພິ່ນວ່າຢ່າມັນເຈື່ອນ ເພິ່ນວ່າ. ທຸກຄົນເຫັນບໍ່ ປູນປາໄວ້ໂຕໃຫຍ່ນະ ອັນນີ້ກໍຄືຂໍ້ດີເນາະ. ບໍ່ແມ່ນວ່າແຕ່ຢູ່ໃນນີ້ອຸດົມສົມບູນນະ ຢູ່ຕົ້ນໄມ້ກໍຍັງແບບ ທຸກຄົນໄດ້ມາເຫັນກໍຍັງແບບວ່າ ແບບຢາກອອກແບບ ຢາກເຮັດແບບນີ້ນະ. ຂ້ອຍກໍຍັງຢາກເຮັດແບບນີ້ເນາະ. ໄປ ເຮົາຊິພາທຸກຄົນໄປເບິ່ງຢ່າງ ໄປ. ທີ່ອ້າຍພົນ ຈະເຫັນມູນຄ່າຢູ່ໃນສວນນີ້ຈັກເທົ່າໃດເຈົ້າ? ໂອ້ ປະເມີນບໍ່ໄດ້ບໍ່ເຈ. ປະເມີນບໍ່ໄດ້. ເອີ ປະເມີນບໍ່ໄດ້ ປະເມີນບໍ່ໄດ້ເດ້ ເພາະວ່າ ນີ້ທຸກຄົນ ຢູ່ໃນສວນນີ້ມີມູນຄ່າຈົນແບບຕີຈົນບໍ່ໄດ້ ເວົ້າຄວາມຊື່. ນີ້ຈະເບິ່ງຕົ້ນໄມ້ຕົ້ນນີ້ນີ້ ຈະວ່າຕົ້ນຫຍັງ? ຕົ້ນໄມ້ດູ່ເດ້ນີ້. ນີ້ກໍຕົ້ນໄມ້ດູ່ນີ້ ຕົ້ນໄມ້ດູ່ນີ້ຄືເປັນລາຄາແພງ. ແຕ່ວ່າປະເທດໄທເຂົາບໍ່ຕັດໃດ໋. ບໍ່ຕັດ ບໍ່ຕັດ. ບໍ່ຕັດ ແລ້ວກໍບໍ່ໄດ້ເອົາໄປເຮັດອີ່ຫຍັງຫຼາຍຢ່າງ ເພິ່ນຊິປູກໄວ້ເພື່ອທີ່ເປັນແບບວ່າໄມ້ທີ່ລາຄາແພງ ແລ້ວກໍປູກໃຫ້ຄົນມາຖ່າຍຮູບຫັ້ນນະ. ມາຖ່າຍຮູບແລ້ວມາເຂົ້າມາທ່ຽວຢູ່ໃນປະເທດໄທຫັ້ນນະ. ໄດ້ມາເຂົ້າມາທ່ຽວຢູ່ໃນປະເທດໄທນີ້. ແມ່ນ. ເພິ່ນຊິບໍ່ຈັກ ເພິ່ນຈະບໍ່ໄດ້ເອົາເງິນທີ່ຂາຍໄມ້ເນາະທຸກຄົນ. ໂອ້ ໂອ້ ໂອ້. ເພິ່ນບໍ່ໄດ້ເອົາເງິນຈາກທີ່ເພິ່ນຕັດໄມ້ໄປຂາຍເນາະ. ແມ່ນ. ເພິ່ນຊິເອົາເງິນຈາກໃສອ້າຍ? ຮະ? ຈາກ ເພິ່ນຊິມີງົບປະມານຂອງເພິ່ນນະ ຈາກຄົນທີ່ເຂົ້າມາທ່ຽວໃນປະເທດໄທ. ແມ່ນ. ເພິ່ນຊິເອົາໃນສ່ວນນັ້ນ ໃນສ່ວນນັ້ນມາປັບປຸງ ຫຼາຍໆຢ່າງ ເພິ່ນຊິເອົາເງິນຈາກໃນການທີ່ໃຫ້ຊາວຕ່າງຊາດນະເຂົ້າມາທ່ຽວໃນປະເທດໄທໄດ້. ຄລິບນີ້ກໍຈະແບບ ໄດ້ເຫັນອະໄລແບບຫຼາຍໆຢ່າງ ໄດ້ເຫັນອະໄລທີ່ມັນກຳລັງຈະມີສາລະແລ້ວ. ໄລ່ກັນເນາະພີ່ນ້ອງ ເນາະ ໄອ້ພວກເນາະ. ອັນນີ້ນີ້ຄລິບເຮົາຊິເວົ້າເລື່ອງເຈາະຈົງເນາະ ວ່າເຮົາຫັ້ນແບບ ເພິ່ນຫັ້ນຈະບໍ່ຢາກ ເພິ່ນບໍ່ໄດ້ເອົາເງິນຈາກຂາຍຕັດຕົ້ນໄມ້ນະ ຂາຍເພື່ອສົ່ງອອກຈາກ ແບບເພື່ອໃຫ້ຄົນອື່ນຊື້ຕົ້ນໄມ້ໃຫ້ເຂົານະ. ເພິ່ນຈະເກັບຕົ້ນໄມ້ນີ້ຕົ້ນໃຫຍ່ໆໄວ້ ເພື່ອໃຫ້ທີ່ນັກທ່ອງທ່ຽວນີ້ເຂົ້າມາທ່ຽວໃນປະເທດໄທ ແລ້ວມາເຫັນຕົ້ນໄມ້ທີ່ອະນຸລັກ ທີ່ວ່າຕົ້ນໄມ້ທີ່ແບບວ່າມັນສູນພັນໄປແລ້ວນະ. ເພິ່ນຊິເກັບຕົງນີ້ໄວ້ ແລ້ວກໍໃຫ້ທຸກຄົນໄດ້ດິນ ໄດ້ເຂົ້າມາຖ່າຍຮູບ ໄດ້ ກໍຄືເວົ້າງ່າຍໆ ຄືແບບວ່າເພິ່ນຈະເອົາເງິນຈາກອາກາດມາກກວ່າ. ເພິ່ນຊິແບບວ່າ ຄືທຸກຄົນໄດ້ມາຖ່າຍ ໄດ້ມາຣີວິວຕົ້ນໄມ້ຈັ່ງຊີ້ ຫຼືວ່າຊາວຕ່າງຊາດເພິ່ນໄດ້ມາຫຼິ້ນມາທ່ຽວ ໄດ້ມາເຫັນຕົ້ນໄມ້ຈັ່ງຊີ້. ຄືເພິ່ນກະວ່າ ອູ້ ໄທແລນນີ້ແບບອຸດົມສົມບູນມາກຢ່າງເงี้ຍ ແລ້ວກະໃຫ້ຜູ້ຈະເບິ່ງທີ່ຄົນໄທ ໂອ້ ຄົນປະເທດໄທນີ້ ເຂົາຈະ ນັກທ່ອງທ່ຽວນີ້ເຂົ້າມາທ່ຽວໄທນີ້ຫຼາຍ. ເອີ ຫຼາຍໆ. ເພາະວ່າເພິ່ນຊິອະນຸລັກຂອງເກົ່າໆໄວ້ໃຫ້ຄົນຕ່າງຊາດໄດ້ເບິ່ງ ເພາະວ່າ ແມ່ນ ຄົນຕ່າງຊາດໄດ້ເບິ່ງ ເພາະວ່າປະເທດເຂົາບໍ່ມີ. ແມ່ນ. ບໍ່ມີຄືປະເທດໄທ. ແມ່ນ. ມັນຫາຍາກເດ້. ແມ່ນ. ອັນນີ້ກໍຄືຂໍ້ດີເນາະ ໂອ້ ທີ່ເຮົາໄດ້ມາເຫັນເນາະ. ໄປທາງໃດ? ໄປທາງນີ້ເລີຍເນາະ ເຮົາໄດ້ມາເຫັນເມື່ອກີ້. ມີແຕ່ຕົ້ນໄມ້ດູ່ເນາະທຸກຄົນ. ຕົ້ນໄມ້ດູ່ ຕົ້ນທີ່ໄມ້ທີ່ແບບເປັນໄມ້ມີລາຄານະ. ແມ່ນ. ງາມທັງນັ້ນເລີຍນີ້. ຕົວນີ້ກໍຄືຣີວິວຍ່າງທ່ຽວສວນລຸມພິນີເນາະ. ສຳລັບຄລິບນີ້ເນາະ ຜົມກໍຈະຂໍຈົບຄລິບໄວ້ພຽງເທົ່ານີ້ນະຄັບ ກໍຂໍຂອບຄຸນມາກໆນະຄັບ ທີ່ມາຮັບຊົມນະຄັບ ແລ້ວກໍເປັນກຳລັງໃຈໃຫ້ຜົມດ້ວຍນະຄັບ ຝາກກົດຕິດຕາມດ້ວຍນະຄັບ ຂອບຄຸນມາກຄັບ.